መርሐባ ብኩም ወደለ ዲብ ሀሌኩም ቀድረ ሰላመትነ ኮበጦ ሓይሳም ወሓይሳት መተቅብለት አክባር ትግሬት ለልትቀደም እቱ ወክድ ታምም ሀላ። ከሰልፍ ለዐበይ ርእስ ለአክባር እቡ እግል ነአስተብዴ። ዕልብ ናይላ ዲብ ኤሪትርያ ለትጸበጠው እበ ቫይረስ ኮሮና ውሱክ ሀላ። መርከዝ ረዘቆ ሰንዱቅ ትብረዓት ኮቪድ ኮሮና ለአተላለ ሀላ። ሙስተሽፈት ባጼዕ ፍገሪት ሰኔት ትትረከብ ምነ ክም ህሌት ሸረሐ። ገሽለት ኮሮና ቫይረስ ተስሐብብ ክም ህሌት ተአመረ። ጃፓን ሓለት ብጽዓ ክምሰል ዐለነት ሸረሐ። ወህንድ ሐዝር ሐረከት ከፊፍ ክምሰል ገብአ ተአመረ። ቀደም በጢር መዋሰላት ክጡጥ ጀው እንደ አተው ክልኩላም ለዐለው 20 ሙሳፍሪን እብ ኮሮና ቫይረስ ሸክ ለገብአ ዲቦም ማሌ ወዮም 7 ወ8 አብሪል ዲብ ወጠንያይ መዓምል ዓፍየት ፍሕስ ገብአ እግሎም። ምን እሎም ክልኦት ውላድ ተብዕን ለኦሮ ወ62 ሰነት ለካልኣይ ሄኒ ወ30 ሰነት እብ ኮሮና ቫይረስ ጽቡጣም ጸንሐው። ሰበት እሊ፣ እትሊ ወክድ እሊ ዲብ ዕልብ ናይላ ዲብ ኤሪትርያ ለትጸበጠው መዋጥኒን 33 አንፋር ባጽሕ ሀላ። ክሎም ሄኒ ዲብ እስብዳልየት እንዴ አተው ለትትሐዘ መራዐየት ገብእ እግሎም ክምሰል ህሌት ውዛረት ዓፍየት ተሐብር። ርክን ኮቫድ 19 እግል ረዛቆት ዲብ ጅዋ ወዐድ ካርጅ ለነብሮ መዋጥኒን እብ ብሕተ እብ መሕበር ጃልያት ወብዕድ ወጠንያይ ተናዚም ወድወ ለህለው ትብረዓት እብ ለደቀበት ለአተላለ ሀላ። እብ አሳስላ በጽሐተነ ሐብሬ እትሊ ወክድ እሊ 600,000 ምን ፍንቲት ቅዋት፣ 42 መሕበር ጅኑድ 736,000 ናቅፋ፣ ውሕደት ዴሽ ሀንደሳ ውዛረት ድፋዕ 100,000 ናቅፋ፣ አሰይድ ሚካኤል አክላ መስኡል መአሰሰት DHL ኤክስፕረስ አስመራ 250,000 ናቅፋ፣ መሕበር አተቡሳት ዐወት ሄኔ 100,000 ናቅፋ ትበረዐው። ሕድ እባ ሸቢህ አሰይድ ብርሃኔ ወልዱ ሙሳዝጊ 30,000 ናቅፋ፣ ዶክተር ብርሃኔ ማርካይ ምስል ዕያሉ ዶክተረት ጸጋ ስብሐቱ 20,000 ናቅፋ፣ እብ ስሜት ዐድ አርባዕተ አስመራ 15,000 ናቅፋ፣ ምናድለት ሻሹ ግዴ ደባስ ጓል ግዴ 10,000 ናቅፋ፣ ስሜቱ እግል ልሽረሕ ለኢሐዘ መዋጥን 10,000 ናቅፋ፣ አሰይድ በርሄ ሐጎስ 10,000 ናቅፋ፣ አሰይድ ስዩም ተስፋ ጋብር 3,000 ናቅፋ፣ አሰይድ ሰለሙን ሳህለ ተስፋጼን 1,500 ናቅፋ፣ አሰይድ ተፈሪህ አብርሃ ምስል ዕያሉ ሄኒ 1,000 ናቅፋ ዲብ ሕሳብ ወጠንየት ባንከት እውዑላም ሀለው። እሊ ክና ዲብ እንቱ፣ ሸቃላ ሰፋረት ኤሪትርያ ዲብ ጅምሁርየት ግብለት ሱዳን ወመሕበር ጃልየት ጁባ ወድዋራ 9,759 ዶላር አሜሪካ፣ አንፋር ሰፋረት ኤሪትርያ እት ሊብያ 17,000 ዲናር፣ ኤሪትሪን ስካን ትሮብሊ 5,200 ዲናር፣ ስካን ጅምሁርየት ሱዳን፣ መሕበር ጃልየት ኤሪትሪን ወአንፋር መክተብ ሰፋረት ሄኒ 2.1 ሚልዮን ጀኔ ወ6,650 ዶላር አሜሪካ ትበረዐው። ምን ዕሙማይ ቁንስል ኤሪትርያ ዲብ አውስትራልያ ወኒውዚላንድ እብ አሳስላ በጽሐተነ ሄኒ፣ ዲብ አውስትራልያ ለነብሮ መዋጥኒን ልትበርዖ ዲብ ሀለው፣ ዲብ ኒውዚላንድ ሄኒ፣ ዲብ መደይን ኦክላንድ ወብዕዳት መደይን ርክን ዳፍዖት ሕማም ቫይረስ ኮሮና እግል ረዛቆት ለለውዕል ሰደይት ግሩሽ ወደው። እብ አሳስ እሊ፣ ኤሪትሪን ስካን አውስትራልያ 92,730 ዶላር አውስትራልያ፣ አንፋር መሕበር ወጠን ሸባባት ወደረሰ ኤሪትርያ ፈሬዕ ማልበርን 5,000 ዶላር አውስትራልያ፣ ስካን ኒውዚላንድ ሄኒ 17,000 ዶላር ኒውዚላንድ ትበረዐው። እት መዲነት ዐሰብ ሕማም ኮሮና ቫይረስ እግል ዳፍዖት ለፈግረ ማምሬሕ እብ ተማሙ ዲብ ፍዕል እግል ልውዓል ሕልፍ ሕልፍ እንዴ ቤላ ልትርኤ ለሀለ ኪደት ማምሬሕ እብ ምስዳር እግል ልሰያሕ ወጅብ። እተ ለሐልፈት ሳምን ለዐለ ሐረከት ሸዐብ ወክደማተን ለአተላልያ ለጸንሐያ መአሰሳት፣ እበ ገብእ ለሀለ መራቀበት ትርድት ወልትነሰእ ለሀለ ምስዳር ማክርዒ ራክባ ምን ገብእ፣ አስክ ሰዓት 8 ዶል ምሴ ሌጠ ክደማተን እግል ለሀባ ለሳምሐ እግለን፣ ደካኪን ላኪን እት አፍያተን አካን ሸቁለን ለአፈግራሁ ለሀለያ ከራሲ፣ አንፋር እግል ልትገሰው ዲቡ ወእግል ልትአከቦ ዲቡ ለለዐዝም ጋብእ ክም ሀላ ወኪል ኤሬና ሐበራ። እሊ ክና ዲብ እንቱ ምን መዲነት ዐሰብ በረ ለሀለያ ሽቢህ መደይን ለአፈግረው መምርሒ እብ ተማሙ ዲብ ፍዕል ለአውዕሎ ክምሰል ሀለው ምነ አካን ለበጽሐተነ ሐብሬ ተአፍህም። እግል ዳፍዖት ገሽለት ኮሮና ቫይረስ እብ ደረጀት ወጠን ለፈግረ ቃኑን ዲብ መዲነት ዐዲ ቀይሕ ዲብ ፍዕል ልተርጀም ክምሰል ይሀለ ተአመረ። እትሊ ክል መዋጥን እግል ደሐን ኖሱ ወደሐን ዐዱ ወወጠኑ ገብእ ለሀለ ተዕቢኣት ዲብ መዲነት ዐዲ ቀይሕ ሐረከት ሸዐብ ትንቀስመ ዲኮን እስክ እለ ክምሰል ኢባጥረት ውሒዝ እንዴ ኢመጽእ ገበይ ውሒዝ እስኔ ክምሰለ ልትበህል መዋጥኒን እግለ ፋግር ለሀላ መምሬሕ እብ ዋጅብ እግል ልተርጁሞ ለአስትህል። ለሐረከት እብ ሸባብ ክምሰል ርኤት ካሜረት ኤሬና ውሱቅ እቱ ሀሌት። እሊ ክእነ ዲብ ሀላ ለመምሬሕ ዲብ ገሌ አካናት ዕባደት እብ ፍዕል ልተርጀም ምንመ ሀላ፣ ዲበ ገሌ ከነይስ ላኪን መትሳላም አስክ እላ ክምሰል ይአትካረመ ልሸረሕ ሀላ። ክም መርከዝ ሐብሬ እንደ ገብአ ከድም ለህሌት እስብዳልየት ባጼዕ ካፊ ወብቁዕ መቅደረት አዳም ክምሰልሁመ አላት እንደ አዳሌት ተህይቦ ለዐለት ክደማት እግል አፍይሖት ገብእ ለጸንሐ ጅህድ ለተትሐመድ ፍገሪት ትትረከብ ምኑ ክምሰል ህሌት ተሐበረ። ሜዲካል ዳይሬክተር ናይላ እስብዳልየት ዶክተር በርሄ ተስፋይ እግል ኤሬና እተ ወደያ መቃበለት፣ ዲብ ሰነት 2019 እበ ለገብአ ፊራሮ መዓያ ልብ ወብዕድ ናይ ጅዋ ከፈፍል ገሮብ ለለፍሕስ ሕማም ስዕለት ዐባይ በህለት ቲቢ ለዋዴሕ ራጂ ክደማት ዐመልየት ዒን ወውላደት፣ ክምሰልሁመ ጥውር አግቡይ ሕፍዘት ለከምክም ፈርማሽያት ክምሰል ገብአ ዲቡ፣ እሊ ሄኒ ዲበ እግል ልትሀየብ ለጸንሐ ክደማት ለትርኤት ተቅይር ለአመጽእ ክም ሀለ ሸርሐ። እምበል እሊ ሽቁል ለወዐለ አላት ለሸንክ ማሽን ክምሰል ዳላ ወእት ነዳፈት ለልውዕል በረኪን ለተአፈሬ አለት ጥውር እንደ ዳሌት፣ ክድመት ተህይብ ክምሰል ህሌት ለሐበረ ዶክተር በርሄ፣ ፈሬዕ ላቦራቶሪመ ራቴዕ ክደማት ለልህይብ አለት ዱሉይ ክም ሀላ፣ መክዘን ደም ናይ ትብርዓት ዱሉይ ክም ሀላመ እብ ድግማን ወደሐ። አትመሞት ወአጠውሮት መቅደረት አዳምመ መጥመጦር አፍይሖት ወአጠውሮት ክደማት መትአያስ ውቁል ልትሀየቦ ክምሰልቱ ለሸርሐ ዶክተር በርሄ፣ ክም ፍገሪት ናይ እሊ ዲበ እስብዳልየት ባጼዕ 11 ዕሙማይ ሐከይም፣ እተ ክምሰልሁመ ሰብ መቅደረት ሕክምና አርሓም ወአንያብ ለልትረከቦ እቶም 126 ሰብ ምህነት እት ክድመት ትሩድ ክምሰል ልትረከቦ ሐበራ። ሜዲካል ዳይሬክተር እስብዳልየት ባጼዕ ዶክተር በርሄ ተስፋይ ደንጎባ፣ ብናእ ወብንየት ተሕትያትመ ናይላ እስብዳልየት እግል አስነዮት ልትከደም ዲቡ ክም ሀላ አትአመራ። እስብዳልየት ባጼዕ ክደማት ሕክምና ሕማማት ጅዋ፣ ናይ ውላደት ወዐመልያት ሕክምና አጀኒት፣ ዒን፣ እዘን፣ አንያብ፣ ፊዝዮቴራፒ፣ ላቦራቶሪ ወራጂ ለለህይብ አፍሱል ወአፍርዓት ለብዲበ እስብዳልየት ተ። ሓይሳም ወሓይሳት መታቅብለት አክባር ዐድ እትለ ተምም ሀላ፣ ሐቆለ መትዐደይት አክባር ካርጅ። ገሽለት ኮሮና ቫይረስ ዲብ ክለ ምትወሴዕ ድወል ወውላያት እስሕቡብ እቱ ለሀላ ወክድ፣ እብ ደረጀት ዐለም ዕልብ ናይላ ሐመው ዲብ ዝያድ 1.4 ሚልዮን ወሰከ። ዕልብ እባ ቫይረስ እንደ ሐመው ለሞተው ሄኒ ዝያድ 82 እልፍ ክምሰል ወሰከ ተቃሪር ዓፍየት ሐበረው። ለባዝሐ ዕልብ እባ ቫይረስ ለሞተው እት ኦሮባ ክምሰልቱ ለሸርሐው ተቃሪር፣ ዲብ ፈረንሳ ማሌ 7 አብሪል ዕልብላ ሐመው ዝያድ 10,300 እብ ወሰኮቱ፣ ዝያድ 10,000 ሞት ለሰጀለት ራብዓይት ደውለት ጋብአት ህሌት። ዲብ እተ ለሐልፈየ አሜላት እብ ደረጀት ድህር ናቅስ ዐደድ ሞት ለሰጀለ ዲብ እስፓንያመ፣ ማሌ ዕልብ ክምሰል ወሰከ እተ አሜል እብ ዓመት 743 ነፈር ክምሰል ሞተው እግል ልትአመር ቃድር ሀላ። ዲባ ደውለት እብ ቫይረስ ኮሮና ለሞተው ብዝሔ ዝያድ 14,000 ዲብ ልትወቀል፣ ዕልብ እበ ቫይረስ ለሐመው ሄኒ ዲብ 142,000 ጽጉዕ ሀላ። እሊ ክእነ ዲብ ሀላ፣ ዲብ ዝያድ 400,000 ለሐመው ለልትረከቦ ዲበ አሜሪካ፣ ዲብ ዮም 7 አብሪል ለባዝሐ ዕልብ ሞት ክምሰል ሰጀለት ተቃሪር አትአመረው። እተ አሜል እበ ቫይረስ ኮሮና ሐቆለ ሐመው ምነ ለሞተው 1736፣ ለ731 እት መዲነት ኒውዮርክ ክምሰልቶም ለሐበረ ተቃሪር፣ ዲብ አሜሪካ ምስል ኮሮና ቫይረስ እበ ለትጻበጠ ዕልብ ማይታም ዲብ ሐድ 13,000 ባጽሕ ሀላ። ብዝሓት ድወል ገሽለት ቫይረስ ኮሮና እግል ራቀቦት ለወድያሁ ጅህድ ድቁባቱ ክምሰል ሀለያ እተ ልሸረሕ ዲቡ ለሀለ ወክድ፣ ብዝሓት ምነ እስክ ሰር ናይ እሊ ሸሀር ጎና ድቁብ ናይ ሐረከት ሐዝር ለወደያ ድወል፣ እግለ ሐዝር ናይ አትካርሞት ምስዳራት ናስአ ክምሰል ሀለያ ልትሐበር ሀላ። ሕኩመት ጃፓን ሕማም ኮሮና ቫይረስ እግል ከርዐት ምን ዮም 7 አብሪል እግል መደት ኦሮ ሸሀር ለጸንሕ ሓለት በጽዓ ዐለነት ከህሌት። ሀደፍ ናይ እሊ እስክ 6 ማዮ ለለአተላለ ሓለት በጽዓ ለትከስሶም ናይ ሕኩመት ጀሃት እግለ ሕማም እግል ከርዐት ሸዐብ መምሬሕ ሕኩመት እግል ለሐሽም ድቁጣት እግል ሊደው እተ ክምሰልሁመ መአሰሳት እግል ልትደበእ ለሰሜሕ ቱ። ምናተ፣ ለምስዳር ዝያድ እምር እግል ወቀሎት ሀደፍ ለቡ ክምሰልቱ ርኢስ ውዘራእ ሼንዞ አቤ አትአመረ። ለአዋጅ ለሀሌት ሓለት በጽዓ፣ ዲብ መዲነት ቶክዮ ለልትረከበ ዲበን ዐበዪ መደይን ጃፓን እግል ልግበእ ክምሰልቱ ሸረሐ። እሊ ክእነ ዲብ ሀላ፣ ዲብ ሕኩመት ጃፓን እብ ሰበብ ሕማም ዲብ ማሕበራይ እቅትሳድ ለተሌ ከሳር ዲብ አቅለሎት፣ ሐድ ኦሮ ትሪልዮን ዶላር እዱሉይ ክም ሀላ ሐበረ። ዲብ ጃፓን እብ ኮሮና ቫይረስ እብ ዓመት ሐድ 4300 ነፈር ዲብ ለሐሞ፣ 93 ክምሰል ሞተው ተቃሪር ዓፍየት ለደውለት ለሐብሮ። ዲባ ገሽለት ኮሮና ቫይረስ ለአንበተ ዲባ መዲነት ውሃን እግል መደት ክልኤ ሸህር ለገብእ ለጸንሐት ትሩድ ናይ ሐረከት ሐዝር ዮመቴ 8 አብሪል እብ ደረጀት ውቅል ክምሰል ከፈ ሸረሐ። እተ መዲነት ዲባ ለሐልፋ 76 አምዔላት ለገብአ ሐዝር ድቁብ ናይ ማሕበራይ መትረያ ምስዳራት ገሽለት ኮሮና ቫይረስ ዲብ ሐንተ መራቀበት እግል ልውዓል ዶር ውቁል ክምሰል ዐለ እግሉ ለሐበረው ሰብ ሰልጠት ዓፍየት ቻይና፣ እትሊ ወክድ እሊ ለገሽለት ዲብ ደረጀት ስፍር ባጽሐት ሰበት ህሌት፣ መዋጥኒን ምን ወእስክ ለመዲነት እግል ለትሐረኮ ክምሰል ሰምሐ እግሎም ሸረሐ። ለሐዝር ልትረፋዕ ዲቡ ለሀለ ናይ ሰልፍ ሰዖታት ዝያድ 65 እልፍ መዋጥኒን ምነ ደውለት ዲብ ብዕድ ድዋራት አቅሊም ሁባይ ክምሰል ሄረረው ሸረሐ። ምናተ ለምን ወእስክ መዲነት ውሃን እግል ለሄሮ ለሳምሐ እግሎም ለሀላ፣ እባ ቫይረስ ለኢትጸባጠ ወምስላ ለገብአ እባ ቫይረስ ዕላቀት ለይዐለት እግሎም ክምሰልቶም ለሐበረው ሰብ ሰልጠት ዓፍየት ቻይና፣ መምሬሕ ማሕበራዊ መትራዮም እት አካኑ ክምሰል ሀለ ሐበረው። መአሰሳት ሃይባት ክደማት ወመሳኔዕ መዲነትመ እብ ደረጀት ድህርት ወራታተን እግል ለአግድያ ክምሰል አንበተያ ልትሐበር ሀላ። እብ ብዕደት ጀህት ዲብ ብዕድ ክፋል ቻይና ለሀላ ገሽለት ኮሮና ቫይረስ ዲብ ወስክ መጽእ ሰበት ሀላ፣ እበ ለከልቀዮ አሰፍ ምን ብዕድ ድዋራት ናይለ ደውለት እስክለ መዲነት ወለ አቅሊም ለገቢእ ሰፈር ልሳዕ ምኑዕ ሀላ። ወጠንያይ ኮሚሽን ቻይና ዲበ ሐልፈ 24 ሰዓት ዝያድ 62 እልፍ ገሽለት ቫይረስ ኮሮና ክምሰል ሰጀለ ሐቆለ ወደሐ። መብዝሖም ዲብ ብዕድ ድወል እንዴ ከርዐው ሐቆለ ጸንሐው፣ እስክ ቻይና ለአቅበለው ክምሰልቶም አፍሀመ። እብ አሳስ እሊ ዲብ ቻይና ዕልብ ዕሙማይ እብ ኮሮና ቫይረስ ለሐመው ሐድ 82 እልፍ ባጽሕ ሀላ። ሐይሳም ወሐይሳት መተቅብለት ናይ ዮም ምሴት አክባር ትግሬ ዲብ ለታምም ሀለ። ምስለ ተለ በርናምጃት ምሴት ኬር ወበርከት።